เอคุณอาจจะเช่นเอดิลงมาสุรอดิตเช่นกูปฐมาส่งดองลอยสวยเมย์สวยปีตัวลูเชียเก็บกัดเทเก็บกัดดิมาเก็บกัดสวอเทตัวเวเมย์นิวโปรเจกต์ตัวในปีโดปงเดปงกูตัวอยู่เมย์ปงเดปงกู 2.4 เซกันทาเลยเมย์ 2.4 second time ပြီးသွားလို့ရှိရင် the ending ကို delete လုပ်လိုက်မယ်ပြီးတော့ဒီမှာ overlay ဆိုတာကိုနှိပ်ပြီးတော့ add overlay ကိုထပ်နှိပ်မယ်ပြီးတော့ခုန download ဆွဲထားတဲ့ဟာကိုနှိပ်ပြီးတော့ add လုပ်လိုက်မယ်ဒီ download ဆွဲထားတဲ့ဟာကို music အတန်ပဲလိုချင်လို့ဒီတီးလုံးလေးပဲလိုချင်လို့ဒီရဲ့ပုံတွေကိုမပေါအောင်လုပ်လိုက်မယ်ဒီဟာကိုနှိပ်ပြီးတော့ splice ဆိုတာလေးကိုနှိပ်ပြီးတော့ဒီဟာတွေကိုအကုန်လုံးမှုံမောင်ခိုင်းလိုက်မယ်ဒါဆိုရင်ဒီမှာပုံတွေမပေါ်တော့ဘူးเนาะအတန်လေးပဲပုံမှာပြီးတော့ဒီမှာအပေါ်ကအပေါင်းနှိပ်ပြီးတော့ပုံလေးပုံကိုသွားယူပြီးတော့ 0.2 ထားလိုက်မယ်အကုန်လုံး 0.2 ထားလိုက်မယ်ထားလိုက်မယ် 0.4 0.2 ထားလိုက်ပြီမယ်ဒီအားလေးလဲ0.65432အဲ့လိုလောက်ပြင်မယ်ပြီးတော့ဒီအားလေးမဟောတချင်းနဲ့လိုက်လားမလိုက်လားကြည့်အောင်အေးโอเคအဲ့လားဆိုရင်မှန်ပြီပေါ့နော်ပြီးတော့ဒီအပေါင်းလေးပဲပြန်ထပ်နှိပ်မယ်ပုံတပုံကိုသွားယူပြီးတော့ပုံတပုံကိုသွားယူပြီးတော့သူက 0.8 ထားလိုက်မယ် 0.8 okay ရပြီပြီးတော့ဒီအပေါင်းလေးပဲထပ်နှိပ်ပြီးတော့ 0.4 ထားမယ်ပုံခဏပုံကိုသွားရွေးပြီးတော့ 0.4 second ထားမယ်ဟုတ်6ခွန်ဒီခဏပုံအကုန်လုံးကို 0.4 ထည့်ထားမှာ 0.7 oh sorry 0.654 okay and it also ရပြီ0.4054 okay ya bi yo dali le so 0.40 time ne 0.4 second time ne kuna ne ya 0.54 okay ya bi yo dali ya bi dali le ya bi 0.65 0.4 ထိထားပြီးဒါလေးလည်းနောက်ဆုံး 0.4 ခဏပုံလုံးလုံး 0.4 second ထိထားလိုက်ပြီเนาะပြီးတော့နောက်ဆုံး 0.4 ပုံတပုံကို 0.8 ထားလိုက်မယ်တွားอยู่လို့မရတော့ဒါလေးကိုနှိပ်မယ်ဒါလေးထပ်နှိပ်မယ်โอเคကြလေး 0.678 okay ဒီလောက်ဆိုရပြီเนาะ edit လုပ်ထားတဲ့ပုံတွေကိုတချင်းနဲ့လိုက်မလိုက်ကြည့်မယ် okay ဒီလောက်ဆိုနားလည်မယ်ထင်ပါတယ်ပြီးတော့ဒီဟာတွေကို animation မှာตัว edit ลงๆได้เนาะไจ้ตะโลดิมากูไจ้ได้หาโตยื้อมั้ยอันดาบายื้อมาเลยนี่เลย sorry ดีหาเลย screen ปิดเอาลงมั้ยပြီးတော့ animation ตั้วပြီးတော့ combo แท้มาจ้ะดิมาအဲ့ဒါဒီကဲဒီကဲနေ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 ာ်ဒါလေးရွေးမယ်ပြီးတော့ဒီဟာလေးဒီမှာဒီနားလေးကိုနှိပ်လိုက်အစင်ပေးပါလိုက်မယ်ပုံငူပဲနှိပ်သူကဒီမှာကျတော့ edit လုပ်တဲ့နေရာမှာကျတော့အရန်တီးလွန်းတယ်အဲ့ဒါဒီပုံတွေနှိပ်ပြီးမှပဲ edit လုပ်လို့အစင်ပေးတယ်ပုံငူပဲနှိပ်ရောအစင်ပေးလို့ edit ပါလုပ်လိုက်မယ်ပြီးတော့ဒီမှာဒါလေးကိုလည်းပုံနှိပ်ပြီးတော့ animation ထဲမှာပုံပုံသွားထောက်ပြီးတော့ไปเดี๋ยวลงยามเนี่ยเดี๋ยวลงแล้วมั้ยอันไม่ใช่กูน่ะไปเอาไป
เอ้ยได้ดีๆฮาลีดูอยู่ไปใช่เนี่ยที่ฮาลีพี่อ๋อเดี๋ยวมาเลยถ่ายลงไหมปงบูเบ้นในปีรอแอนิเมชันเทียกงบูตัวในปีอ๋อเอเดลูไลไหมแอนิเมชันเทคอมโบวูเทตัวพี่อ๋อโอ้ได้เอเดลูไลปีโอเคเอเดลูปีตัวอีดีฮะเลยเอเดลูไหมแอนิเมชันเทคอมโบวูเทตัวไหมมาแอนิเมชันก็ดีมาแอนิเมชันเทตัวพี่อ๋อคอมโบวูเทมาเลยมาฮับบูอินสูบีโรเลยีทาร์เรดิอันนี่เลยเอเดลูลูยาเลยดีมาอินเทมาตัวชิเมดิอันดิอันนี่เลยเอเดลูลูยาเดมาตัวยูชิเมดิอาลิวมามาสุยันดาลีดาลีกำลาดาลีกำลาดาลีเทลูลูชิลาเมดาสครีมมาปิวสครีมมาปิวพี่ยองลงมาโอเคจ้าพี่ยอดีฮาลิเลแอนิเมชันเทียบีฮาอาเซียนปีมาเลยดีมาอาเซียนมาปิวดีเทก้าฮาเบเซียนปีตลอดအစင်ပြေတလို့တော့အဒီလိုလိုက်မယ်ဒီဟာဒီထဲကနေဒီဟာလေးပဲလုပ်လိုက်မယ်ဒီဟာကိုလည်းစခရင်မပြည့်ဘူးစခရင်ပြည့်အောင်လုပ်လိုက်မယ်စခရင်ပြောင်းလုပ်လိုက်မယ် animation ကဒီမှာ in ဆိုပြီးတော့ in ဆိုတဲ့နေရာမှာသွားမယ်ဒါလေးလုပ်လိုက်မယ်ဒါလေးစခရင်မပြည့်ဘူးစခရင်ပြောင်းလုပ်မယ်ရောအဒီသွားလုပ်မယ်ရောဒီဟာလေးสกรีนเปลี่ยนลงมั้ยตานี้ละสกรีนเปลี่ยนลงมั้ยโอเคเดี๋ยวเอเดตตัวลงมั้ยตาเบลลงไล่มั้ยตานี้ละสกรีนเปลี่ยนทามั้ยพี่เอาแอนิเมชั่นจะตัวคอมโบเทียนนี่ไปตัวย้วยโดมั้ยกูไปทําไปมั้ยเป็นดูดูสุบิตัวย้วยมั้ยเป็นดูดูไปใช่มั้ยตาดิแลสกรีนเปียงลงมั้ยพี่ก็คอมโบเทมาโอเคนะสมมาเดี๋ยวเลยสกรีนปิดทับพี่เนาะโอเคเดี๋ยวรู้เดี๋ยวสักก่อนเนาะเอดิทลงไล่ไปป่ะเนาะดิมาอะซ่านี่หน้าท่องจิมั้ยกูเอดิทลงท่าได้อ่ะทะชินเนี่ยไล่มาไล่โอเคเดี๋ยวสวยอะซิมปิดเดทะชินเนี่ยแหละไก่หนีตั๋วไปสรอกดิมาเอ็กซ์พอร์ตลงไล่มั้ยดิมาဒီမှာကြောက်ကိုကြိုက်တယ်ကိုထားလို့ရတယ်ဒီမှာ export export ဆိုတာလေးကိုနှိပ်ပြီးတော့ခဏစောင့်မယ်ဒါလေးကိုပြည့်သွားပြီဒီလိုအကုန်လုံးလုပ်ပြီးသွားရေးဆိုရင်ဒီဟာလေး done deal and it down နှိပ်ပြီးတော့ရပြီเนาะဒီလိုဆိုရင်ရပြီကျေးဇူးပါ